ପିଟ୍, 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 ଛଅ, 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 ପିଟ୍, ପିଟ୍, ପିଟ୍। ହଁ, ଗଲା, ଗଲା, ଗଲା। ଆନ୍, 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 ଆନ୍। ଆଉ କେନି ଭିଡିଓ ବନେଇ ପାରିନ ଆଜ୍ଞା, ଖାଲା ବର୍ଷା ଟିକେ ଏଇଟା ଉଠେଇ ଚାଲୁଛେ ବର୍ଷା। ବେଟା, ଯା ରେ। ଗୁଲି ଖେଳୁଛନ୍, ଗୁଲି, ଇ ବାଗୋ, ଇ ବାଗୋ। ବେଟା, ପିଟ୍, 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 ଛଅ, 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 ପିଟ୍, ପିଟ୍, ପିଟ୍। ହଁ, ଗଲା, ଗଲା, ଗଲା। ଆନ୍, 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 ଆନ୍। ହଁ, ହଁ, କେଡ଼େ ଦୂର ଯାଉଛେ ଦେଖ ତ। ଆନ୍ ବେଟା, ଦେଖ। ପିଟ୍, ପିଟ୍ ବେଟା। ହାତା ନାଇଁ, ହାତା ନାଇଁ। ହଁ। ହା ଦେ, ହା ଦେ, ହା ଦେ। ହଁ, ପିଟ୍, ପିଟ୍, ପିଟ୍ ବେଟା। ଓହ, ଛଅ, ଛଅ ହେଇଗଲା। ତାଲି ମାର, ତାଲି, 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 ତାଲି। ପିଟ୍, ପିଟ୍, ପିଟ୍। ହା ଦେ, ହା ଦେ, ହା ଦେ। ପିଟ୍, ପିଟ୍, ପିଟ୍। ଓ, ଅଟକାଲା ରେ। ପିଟ୍, ପିଟ୍, ପିଟ୍। ରହ, ସଜା ନି ଧରି ପାରବା, ହଁ। ସଜା ପରିକା ଧରୁଛେ। ପିଟ୍, ପିଟ୍, ପିଟ୍। ହା ଦେ, ହା ଦେ, ହା ଦେ। ହା ଦେ। ପିଟ୍, ପିଟ୍, ପିଟ୍। ହଁ, ହଁ, ହଁ। ଗଲା, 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 ଗଲା। ପିଟ୍, ପିଟ୍, ପିଟ୍। ଫେରି ଉଠବା। झुकेगा नहीं, ଦେଖ ରେ ବେଟା। ହଁ, ଭଲସେ ଧର ବେଟା। ଆମ ଘରେ ଗୁଟେ ଗେମ୍ ଖେଲା ଚାଲିଛେ, ମାମୁଁ ଭାଞ୍ଜିର। ଦେଖି ଦେଇଥିବ ସିଆଡ଼େ ସେ। ଦେଖିଥିବ। ଯା, ତୁଇ ଏଦିକା, ତୁଇ ଏଦିକା ଯା। ତୁଇ ଏଦିକା। ତୁଇ ଏଦିକା ଯା। ଗେମ୍, ତିନ୍ ଗେମ୍ ଲଗାଲା ଦୁନିନି। ତୁଇ ଯା ଏଦିକା ଲୁ। ନାଇଁ, ନାଇଁ, ନାଇଁ ବା। ଧରି ଦେଇଥା ଏଇଟା ବା। ହସବୁନି? ନାଇଁ ହେଲା ତା। ହଁ, ହେଲା ଥାଉ। ହଁ, ହେଲା, ଆରେ। ଶେଷ ନାଇଁ ନ, କାଁ ଗଲା ନ। ତୁଇ ଏତେ ନୋଡ଼ିଲେ ନି ପାବୁ। ଧର୍ ନେଇ ହେ। ତୋର୍ ମାମୁଁ 4 ଘଣ୍ଟା ନୋଡ଼ିଲେ ବି ନି ପାଏ। ଇ ନି ପିନ୍ଧେଇ କରି ଭୁଲ୍ କଲା। ପିନ୍ଧେଇ ଦେଇଥିଲେ ନି ଜାନି ପାରିଥାନ୍ତା। ନାଇଁ, ନାଇଁ, କାଁ, ମତେ ନାଇଁ ନୁଡ କେଁ? ମାମୁଁ ନୁଡବା ଯେ କାଁ? ନାଇଁ ଗୋ ବୁଝି। ଏଇ ଲୋକ ଏଇ ଲଗେଇ ଦେଇଛେ, ଢୁଲେ ଯେନ୍ତି ତତେ ପଚାରିଲା ଭିଡିଓ ଧରିକି ଉଠାଲୁ, ଏଇ ଢୁଲେ ଲଗେଇ ଦେଇଛେ ତାର ମାମୁଁକେ। ଯା, ଆମେ ଲୁକି ଯାଉଛୁ। ହଁ, ଯା ତୁମେ। ମୁଇଁ ଯାଉଛେଁ। ଉପରକେ ଗଲାନ। ହେଲା କାଁ? ଯା ମାମି ଯା, ମାମୁଁ ଗଲା, ମାମୁଁ। ଯା, ନୋଡ଼ିବୁ ଯା। ମାମୁଁ କାହିଁ ଗଲା? ତେ ଧର, ମୋବାଇଲ ଧର, ମୁଇଁ ତୋର। ଏ ମମି, ହେ ଆଡ଼କେ ଯା, ମାର ସାଙ୍ଗେ ଯା। ସେ ଦୁଇ ଭାଇ ପୁଅ ପାଲକି ଗଲେ ନା। ସେ ପାଲିକେ ନୁଡ଼ି ଯାଇଛନ୍। କାହିଁ ଗଲା? ନାଇଁ ନ, ଉପରେ ନାଇଁ ନ, ତଲକେ ଯା ନୁଡ଼ିବୁ। କାହିଁ ଗଲା ଆଜି? ନାଇଁ ନ। ନାଇଁ ନ। ଆଲା। ନାଇଁ ନ ଉପରେ। କେନ୍ ଗଛକେ ହେଲା ଚଢ଼ିଛେ। ନାଇଁ ନ। 3 ଦିନ ଖୁଜଲେ ବି ନାଇଁ ପାଓ। ନାଇଁ ନ, ଇ ମୁଡୁ ସେ ମୁଡୁ। ଦେଖିଲୁ, ନାଇଁ ନ। ନି ଚଢ଼ି। ସେ ଭିତରେ ନୁଡୁଛେ, ନୁଡୁଛେ। ସେ ବାପା ନେ ସେ ଅଛି। ଏ ମମି, ମମି, ପାଲକେ ଦେ, ଦେଖ, ନେ, ନେ ଲୋ। ଏଇ! ଏ ଦେଖ, ଆମେ ଏନୁ ଡୁଙ୍ଗି ଦେଖିଲୁ କେତେ ତଳ। ମୁଇଁ ତ ଦେଖୁଥାଏ। ତୁଇ ମତେ ଦେଖଲ ନି। ଡୁଲେ ଲାଗିଛି ତୋର ଭାଞ୍ଜିଟା ତୁଇ। ମୁଇଁ ସବୁ। ଦେଢ଼ ଘଣ୍ଟା। କାଁ ମୁଇଁ ଯିମି? ତମେ ଡୁଲେ ଲାଗିଛ ବା? ନାଇଁ ଦେଖି, ନାଇଁ ଦେଖି। ତୁଇ ନା ତ ସଦା ଠିଆ କରି ତୋତେ କହୁନି ପୁରା। ପାଇଲା ବେଲେ ନି ପାଏ। ଇଟା ଖୋଲି ଦେ। ଆରେ ନା, ଇଟା ଟିକେ ଖସେଇ ଦେ, ଠିଆ କରି ଦେ। ନି ଜାନେ, ତୁଇ କର ତ ଦେଖବୁ, ଏ, ଆନ୍। କେନ୍ ଲୁକାଲା ହେଲେ? ପହଁରି ଯିବା ସେ। ଦେଖୁଛୁ? ହେ ନା, ନା, ତ ଠିଆ କରିଦେ। ତୁଇ ମୋର୍ କଥା ମାନ, ଟାଇଟ୍ କନେ। ସେ ଭାବଲା ବେଲେ 1.5 ଘଣ୍ଟା ସେ ପଲେଇ ଆଇବା। ଉଁଚୁ ହୁଁ କିଛି କରବୁନି ବେଟା। ମାମୁ ନୁଟି ଦେବା ନାହେଲେ। ହେନେ ବଇ ଦେଇଥା। ହେନେ, ହେନେ, ହେନେ ଲୁକି ଦେ। ହଁ, ହେନେ, ହେନେ, ହଁ। ହଁ, ହଁ। ଏ, ଟିକେ ଇଣ୍ଟରେଷ୍ଟ ନାଇଁ ବୋ, ସେ ଗୋଟେ ଖେଳିଦେଲା। ସେ ବୋଲି କାଣା ବହୁତ ଚେଷ୍ଟା କର, କାହିଁ କର? ନାଇଁ, ନାଇଁ, ନାଇଁ। ଆର୍ ନି, ଆର୍ ନି ଖେଳୁନ, ବହୁତ ହେଇଗଲା। ନାଇଁ, ମତେ କାଁ ନାଇଁ, ନାଇଁ। ଆର୍ ନାଇଁ। ତମେ ଖେଲୁଥିବ, ମୁଇଁ ଏତ୍କି ନ ଭିଡିଓ ବନାମି।